कहीं गला गा से चारनिया चॉकलेट आ जाए कि नहीं आसीगा जॉगिंग करिया जाए कि नहीं आसी तार लगे बोले मैं जॉगिंग करी आउ छे लाकरी नहीं आसी जे बुआ आज कही देवी आज भेटले कही देवी आज का आई लव यू जनता ले कह दी नहीं कहले छाणे नहीं आज का सब दिन तो जॉगिंग करी आउ छे तार ले खास तो आउ छे मैं जॉगिंग करी ना देखा देबानी केंदी गला जे काना करला जे किए उठा होगा इटा तो नुहा चारनिया चॉकलेट गा ओ अलगा लोकटे इटा आई कि नहीं आसी जे आउछ कि रे आउछ कि नहीं आगा अच्छा मोरटा आउछ कि नहीं जे केंदी गला जे हेती त थिसीगा हेरे थिसी जे देखि लागबा हेले भी तार आवाज कर मारू थिसी से गुठे टुकेल नि दिसबार जे के जिन चिकन केंदी गला मुई काना एक्सरसाइज करिए छे भाई टुकेल के मोर हीरोइन के देखिए छे पटई के केते बेले आवाज पर नहीं तार का जे एक्सरसाइज करछे इटा खाली एक डोगिया आयता है लगा बोलछे के नी आबार बेटी केंदी थिसी जे पटे नी पारबार केंदी गला जे आज पक्का कहबी किंतु तार आज पक्का कहबी पक्का कहि कि आछे बॉडी देखु छी तो सिक्स पैस बॉडी कर टुकेल केंदी नी पटवा का वो नो टुकेल ऑटोमेटिक पटवाई थी बॉडी देखि कि पटी गई बॉडी बॉडी देखो एंता बॉडी पाबो बेटे सिक्स पैस बॉडी सिक्स पैस इटा सिक्स पैस कैसन पर रे केते एक्सरसाइज करी थकी गेली न मी टुकेला जनता ले पटवा कहीं जीवा पटिकरा छे छाणे नहीं है जनता ले पटावी आउछे जॉगिंग कसी रे आउछे केने वाले रे छाट पाटा गुटे काण कहली रे काणी लणगा इन देखो के तते जानलुक नी क्या कहि दि देखना लंगड़ा को दिल काहे गेला हिसाब से कहू बुझी के बुझलु तो कहीं बोले गेला जे केन दिगला जे मैं थकी गेली नै एक्सरसाइज करी थकी गेल तार काजे पर एटा का फुले एटा कन्हर फूल धरि के बुलु छे आके मार देबी जानी एंता मार देबी जा आके धरि के पूरा जानू तो पड़क करवा पड़क किरा लागी जी भाई ये केन दिगला से ये खुजू छे पर ई गला से चारनिया चॉकलेट जे खुजी मते तो थका लगला पूरा गदी गला केते बेले आवाजे आज के 4 थर आई थी न केंदी गला जे केनता खुजबी जे मैं खुजी थई गेली न आज नहीं आसी मेता लागु छी है नहीं आसी तो आज का घरे काम को मी थिवा ना हेतिर के जे नहीं आइथवा पलासी लेट कर लेनी है खाली गुटे जिनिस लस होइला परे केंदी पले गेला रे केंदी पले गेला हां इटा बुच्ची कनी रे जिसिन ताती
ଏ ମାଟା ଆଉଛେ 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 ଏଖାନ କହିଦେବି ତାକେ ହେଲେ ଏଇ ନା ବଇଛୁ କାଁଦେ ଇନା ବଇଛୁ ଆଜି କେନା ଯେ ଲେଟ୍ ଆଲି ଏବେ ତ ଲେଟ୍ ଥି ଆଲୁ ମୁଁ ତ ସେ ଆଡ଼ଥିଲି ତୁ କେନା ଆଡ଼ଥିଲି ମୁଇଁ ସକାଳୁ ଆଇଥିଲି ସେ ଆଡ଼ିଥିଲି ମୋଟା ସେ ଆଡ଼ଥିଲି ମୁଇଁ ଦେଖୁଥିଲି ଯେ ଖୋଜୁଥିଲି କେମିତି ଅଛି କାଁ ବୋଲତେ ମୁଇଁ ପାଇଲି ଆଜି ଯେନ୍ତା କରି ହେଲେ ହେତାକେ ଆଇ ଲଭ୍ ୟୁ କହିବି ଯେନ୍ତା କରି ହେଲେ ସେଟିଂ କରି ଲାଗବା ଆଇ ଲାଗୁଛି ରେ ବୁଆ କେନ୍ତା କରସି ଯେ କହିଦେବି ଆଜ କାଣା କହିଲୁ କାଁଦେ ତୁଇ ତ କାଣା କହିଲୁ ଖେଲା ମୁଁ ମୁଇଁ କେନେ ମୁଇଁ ନି କହିମେ ତାଲା ଭିତରେ ନା ବେ କହ ସେ କାଣା କହୁଥିଲି କି କାଣା ଗୋଟେ କହିବି କହୁଥିଲି ରେ ନା ବେ ବୋ ପାଖକେ ଆସୁଛେ ଶୁଣ ରେ କାହିଁ ଯାଇତେ ହଁ କହ କାଣା ଗୋଟେ କହିବି କହୁଥିଲି ଯେ ତୁଇ କାକେ ଭଲ ପାଇଛୁ ବତି ଗୋଟେ ହେନ୍ତା କଥା ପଚାର ଆସୁଛେ ଲାଜ ନି ଲାଗେ କଣ ରେ କାକେ ଭଲ ପାଇଛୁ ଯେ ବୋ ବୋ ବୋଲଛି କାକେ ଗୋଟେ ଭଲ ପାଇଛୁ ମତେ ଲାଗୁଛି କଣ କହ କେ ଭଲ ପାଇ ଆସିବ ମୁଇଁ କହିଦେଲେ ହେତା କେନ୍ତା ଇଟାକେ ଏଖାନ ଗାଇଲେ ବି କହିଦେଲେ ହେତା ରେ ମୁଇଁ କେନେ ଭଲ ନି ପାଏ କହ ବୋ ମୁଁ ତୋଟା କହିଲେ ମୁଁ ତୁଇ କନ ତୋର ଗାଡ଼ି ମୁଇଁ କାହିଁ କହିତେ ତୁଇ ଗାଡ଼ି କନ ଏখানে ପଚରଉଛି ବୋଲେ କହିଦେଲେ ହେତା କେନ୍ତା ଆଇ ଲଭ୍ ୟୁ କହିଦେବି ମୋର ତ ଗୋଡ଼ ହାତ ଥରୁଛି କେନ୍ତା କହିବି ଗୋ ଆଇ ଲଭ୍ ୟୁ କହିକରି ମୁଇଁ କେନେ କାଣା କହିଲି ବୋ ହେନ୍ତା ଶୁଣଲି ଯେ ମୋର୍ କାନଟା କେନ୍ତା ଭୟରା ଟିକେ ହେନ୍ତା ଆମେ ତାର ଶୁଣଲି ତ କାଣା କହିଲୁ ମେ ତା ଲାଗଲା କାଲ କହିଲେ କାଲ ବୁଝେଇଛି ଧରେ ଦେଲେ ଖାଇକି ଦେଇଛି କାଣା କହିଲୁ କନା ରେ କହ କାଣା କାଇଁ ଡାଇଲଗ କହିଛୁ ରେ କତ କାଇଁ ଆଘେ କନ କାଲ କହିଲେ କାଲ ବୁଝୁଛୁ ଧରେ ଦେଲେ ଖାଇ ଖୁଜିଛୁ ଇରେ କେନେ ଶିଖିଥିଲୁ କେନ ଅଛି ଘରେ ଶିଖିଥିଲି ବୋ ଏ ବଢିଆ ବଢିଆ ତ ଜାଣଛୁ କାକେ ଭଲ ପାଇଛୁ ଯେ କହ ରବ ବୁଲୁଥିବା ଦେଖେଇଦେବି କିଏ ନା ବୁଲୁଛି କେନ୍ତି ଆଜି କହିଦେବି ବୋଲଛେ ବୋଲି ତ ସେ ଅଲଗା ଦି କେନ୍ତି ଗୋଟେ ସେଟିଂ କରିଛେ କାଁ ମହା ଗୁପା ହେଇଯିବା ଲସ୍ ହେଇଯିବା ନ ଏଟା କେନ୍ତା କରି ହେବା ଯେ କାଣା କରୁ ବରଛୁ ବୋ ହେଁ କାଣା କରୁ ବରଛୁ ନି ତୋଟା ଦେখাবো কি দেখো ମୋରଟା ତୋଟା ଦେଖା ନ ଗାଡ଼ି দেখাবি রে আর এখন দেখাবি ତୋଟା ଦେଖା ରେ ଗାଡ଼ି ମୁଁ ଦେଖା ନ। କହିସି ଦେଖା ତୁଇ ଦେଖା ନ ଗାଡ଼ି তুই দেখা না গলি ତୋଟା ଦେଖା ତ দেখাবি র ଆଉ କେତେ କ'ଣ ଦେଖାବୁ ଖାଲି ଦେଖାବି ଦେଖାବି আইলে কেন দেখাবি ଦେଖ କେନାରି ଥିବା ଦେଖ ବୁଲୁଥିବା ଇଦି ଅଛେ ଭାଇ তোটা দেখাবো কি নিব ମୋରଟା হ্যাঁ ଦେଖାବି ଦେଖାବି ମକେ କହିସି ତୋରଟା ଦେଖାବୁ କି ମୁଁ କହିକିରା ଇଏ ତ ଅଲଗା ଦି ସେଟିଂ ହେଇଗଲା ନା ଆଉ ମୁଇଁ କାଁ କରିବୁ ମୁଇଁ ହେଲେ ହଁ କହିଦେସି ଅଛି ମୋର ହେଲେ କହିଦେସି ମୋର ତ ନି ନ ଯେ କାଁ କରବୁ ହଁ କହିଦେସି ଆଗେ ହେଲେ ଗୋଟେ ଦେଖେଇଦେବି ନା କାଁ କରିବି ଆଉ এ মোটা এলা নেব କେଞ୍ଚେ চল দেখাবি উঠ କେଞ୍ଚେ হ্যাঁ কেন ছিল? হ্যাঁ দেখা দি ନି ଦିଶବାରେ হ্যাঁ দে କେଞ୍ଚେ କେଞ୍ଚେ হ্যাঁ দি ନି ଦିଶବାରେ ବି ର ମୁଇଁ ତିନେ ଯୋଉଛେ ଦେଖିକି ରହିବି যা দেখি দেব হ্যাঁ যা ଇ ବାଟେ ଯୋଉଛେ ଇନେ ଥିବ କାହିଁ ଯିବୁନି হ্যাঁ তারটা ভেতর নি কহেলা জেনটা ওটা দেখিয়ে দিছে যে দেখি আবা ଫେଲ୍ ହେଇଗଲା ରେ ମୋର ଏତେ ଦିନର ଏକ୍ସରସାଇଜ୍ ତାରଟା କିନି ଦେଖେ ହେଇଗଲା ମୁଇଁ ବି ତାକେ ଠକିଦେଲି ସେ ତାରଟା ଗୋଟେ ଅଛେ ବୋଲି ମୁଇଁ ନି ଜାନି ଦେଖ ତାରି ଏତେ ଦିନ ଆবার ମୋର ମେହନତ ସବୁ ଫେଲ୍ ହେଇଗଲା ଗଲା କାଁ କର୍ମା କେନ୍ତା ଲାଗିଛି ମୁଇଁ କରି ଗୁହେର ଭଲ ପାଉଥିଲି ବୋ ଗୁହେର ଭଲ ପାଉଥିଲି ତା ये बुआ मोर चानिया चॉकलेट उल्टिला मुई फिर उल्टिली एखन कहि देसी आई लव यू ओ हेटा ଭାଇ हेटा मुई तमके किनी ହଁ